This is Radio Free Asia. The following program is in Burmese. ကျွန်တော်ကနေနေကြပါကျမမက်တင်တီရီပါရှင်ကျမတို့ခုထုတ်လိမ့်မယ်မြန်မာစံတော်ချိန်ည9:00နာရီကနေ8:00နာရီအထိအစီအစဉ်တွေကိုတော့လိုင်းတို့မီတာ20နှစ်ကီလိုဟတ်စ်3000ကလိုင်းတို့မီတာ20ကကီလိုဟတ်စ်1000ကနေ10နှစ်10000အပြင်ကျမတို့ RFA မြန်မာပိုင်းရဲ့ Facebook စာမျက်နှာတွေကလည်းတိုက်ရိုက်နှာစင်လို့ရပါတယ်ရှင်ဟုတ်ကဲ့ပါဒီကနေ့ညကျွန်တော်တို့တင်ပြမယ့်သတင်းတွေထဲမှာတော့ငြိမ်းစုစီဥပဒေကိုပ
တဲ့သတင်းပါဝင်တခြားထိတ်တန့်သတင်းတွေတင်ပြသွားမှာပါ။ဟုတ်ပါရဲ့ရှင်။သတင်းတွေပြီးနောက်ဆက်ရမယ့်အထဲမှာဆိုရင်တော့ကုမ္ပဏီကဒီနေ့နေ့ရရှိတဲ့အခါမှာကျွန်တော်တို့သဘောပါညီထိလိုက်တယ်တပ်ပုံထောက်ထားနေတယ်ဗျ။ဒီတွေလည်းဒီတင်နေရေမျက်နှာပြင်မှာဆွန်းကွက်ပြီးတော့အောက်ကတာနာကြောက်တန်းတို့ကျန်တဲ့သဘောအမျိုးစိတ်ကိုရှိနိုင်နိုင်တယ်ဆိုပြီးတော့ပထမသူတို့ internal report ပို့တယ်လို့ပြောပါတယ်။internal report ပို့တဲ့အခါမလိုက်နာတဲ့အတွက်ပေါ့ဗျာ။သူတို့ကဒဏ်ရာရှင်တွေမှလုပ်တယ်အပြင်မှာထုတ်ပြောတယ်ဒါကတော့ထိုင်းနိုင်ငံ PTTE ကုမ္ပဏီကနေပြီးတော့လှုပ်ထုတ်ခံရတဲ့မြန်မာအလုပ်သမားတွေအကြောင်းဆက်သွယ်မေးမြန်းချက်မှာမကြခင်ပြည့်စုံနာဆရာမှာပါရှင်။ကြားပြင်လဲညှိစုစီဥပဒေကြမ်းကိုပြင်ဆင်တဲ့ဥပဒေကြမ်းကိုဒီအမျိုးသားလွှတ်တော်မှာဒီကနေ့တင်ပြရတဲ့ဆရာနဲ့အတူတိုင်းရင်းသားဝန်ကြီးတွေလုပ်ပိုင်ခွင့်ကန့်သက်ခံရတာနဲ့ပတ်သက်ပြီးတော့ဆက်သွယ်မေးမြန်းချက်တွေကိုလည်းနားဆင်ရမှာပါ။နောက်ပိုင်းမှာတော့လမ်းဆောင်ကကျန်းပုံဆွဲပတ်စီအစီအစဉ်ပြင်ကချင်တိုင်းရင်းသားဘာသာအစီအစဉ်တွေကိုလည်းကျမတို့ထုတ်လွှင့်မှာပါရှင်။ဟုတ်ကဲ့ပါမတင်သေးသေးဘူး။အခုတော့ကျွန်တော်သတင်းတွေအရင်ဆုံးတင်ပြရအောင်နော်။ဟုတ်ကဲ့ပါကုနရီ年間的數位運呢西丹那裡經三亞歐瑞古變成的歐瑞江哦這個呢妙達滅တော်嘛填推來吧咧哎這嘛三納ပြွယ်漏沒所以看盤公家資金呢公家看盤報告達木撥西古撥ပြမယ်所以赤對填推拿的路提呀吧咧哎歐瑞江哦妙達滅တော်歐瑞江公民地卡填推拿吧三納報到的卡嘛歐瑞的卡塊古ခွင့်ရအဖြစ်အသုံးပြုပြီးနိုင်ငံတော်နဲ့နိုင်ငံသားတွေရဲ့အကျိုးစီးပွားကိုတည်ရက်နဲ့တမင်အဖက်မောက်လုပ်ငန်းတွေလုပ်မယ်နှောက်ရက်ဖြည့်စီမဲ့အန်ဒီရယ်ရှိမယ်ဆိုရင်ကာကွယ်ဟန်တားဖို့လိုအပ်တဲ့ဆိုတဲ့အကြောင်းဥပဒေကြမ်းကော်မတီရဲ့အစီအခံမှာဖော်ပြထားပါတယ်။မကြသေးခင်တုန်းကပြုလုပ်ခဲ့တဲ့ဆန္ဒပြပွဲတချို့မှာပါဝင်သူတွေကိုတယောက်ကိုကျန်ငွေ3000 5000စသဖြင့်ပေးတာလို့ရှိတယ်လို့သတင်းတွေကြားနေရတယ်လို့လည်းအမျိုးသားလွှတ်တော်ဥပဒေကြမ်းကော်မတီဥက္ကဋ္ဌဦးဆောင်မင်းကပြောပါတယ်နိုင်ငံတော်လုံခြုံရေးတရားဥပဒေစိုးမိုးရေးရရအေးချမ်းတရားရေးဒါမှမဟုတ်ပြည်သူတွေရဲ့ကိုကျင့်တရားအကျိုးကပြဋ္ဌာန်းထားတဲ့ဥပဒေတွေနဲ့မဆန့်ကျင်ရင်ဆန္ဒပြမယ်နေမတိုင်ခင်အနည်းဆုံး48နာရီကြိုတင်ပြီးစာနဲ့ပေးဖို့တင်သွင်းရမယ်လို့ဥပဒေချမ်းမှာအစားထိုးထားပါတယ်။ဒါပြင်အဲ့ဒီနိုင်ငံတော်လုံခြုံရေးတရားဥပဒေစိုးမိုးရေးနဲ့ပြည်သူတွေရဲ့ကိုကျင့်တရားပြည့်ပြားစေဖို့အကြံကိုတည်ရက်နဲ့ဖြစ်စေဒါမှမဟုတ်ငွေပစ္စည်းတွေပေးပြီးဆန္ဒဖော်ထုတ်အောင်လှုံ့ဆော်ရင်သွေးဆောင်ဖျားရောင်ရင်သုံးနှစ်ထက်မပိုတဲ့တန်ငွေအပြင်ငွေတန်းမှာချမှတ်နိုင်တယ်လို့ဥပဒေချမ်းမှာပြင်ဆင်ထားပါတယ်။ဆန္ဒပြပွဲရဲ့ခံမှန်းကုန်ကြဈေးနဲ့ကုန်ကြခံမဲ့ပုံကိုဒါမှမဟုတ်အဖွဲ့အစည်းကိုဖော်ပြရမယ်လို့ဥပဒေချမ်းမှာပြင်ဆင်ထားပေမဲ့ထဲသွင်းဖော်ပြမထားဘူးဆိုရင်အရေးယူမှာမဟုတ်ဘူးလို့လည်းသိရပါတယ်။အဲ့ဒီဥပဒေချမ်းကိုအမျိုးသားလွှတ်တော်ဥပဒေချမ်းကော်မတီမှာကြားနာမှာဖြစ်ပါတယ်ခင်ဗျာ။ကျွန်နိုင်ငံလုံးပြစ်ခတ်ရစေးစာချုပ် NCA ကိုအခြေခံတဲ့ငင်းချင်းရေးလုပ်ငန်းစဉ်ကိုပို့ပြီးတော့အားကောင်းလာအောင်ပူးပေါင်းဆောင်ရွက်ဖို့အတွက်တိုင်းရင်းသားလက်နက်ကိုင်အဖွဲ့ဆယ်ဖွဲ့အစည်းအဝေးမှာဆွေးနွေးခဲ့တယ်လို့ကရင် KNU ရဲ့အထွေထွေအတွင်းရေးမှူးချုပ်ဖထိုစောတာဒိုးမှုကပြောပါရယ် NCA လက်မှတ်ရေးထိုးထားတဲ့တိုင်းရင်းသားလက်နက်ကိုင်အဖွဲ့ဆယ်ဖွဲ့ရဲ့အစည်းအဝေးကိုချင်းမိုင်မြို့မှာနှစ်ရက်ကြာကျင်းပခဲ့ပြီး NCA လုပ်ငန်းစဉ်တွေဆက်လက်အကောင့်ထဲဖော်ရေးဆွေးနွေးခဲ့တာနဲ့ပတ်သက်လို့ကရင်အမျိုးသားစီယုံ KNU ရဲ့အထွေထွေအတွင်းရေးမှူးချုပ်ဖထိုစောတာဒိုးမှုကအခုလိုပြောပါရယ်ရှင်လမ်းမှာထပ်ပြီးတော့ထိုးလိုက်တဲ့အပွင့်တစ်ပွင့်နဲ့ရွှေဖွဲ့ကြားမှာကျွန်တော်တို့သူတို့ကပူပေါင်းပြီးတော့ဒီ NCA ကိုအခြေခံတဲ့ကျွန်တော်တို့ရင်းဆိုင်လုပ်ငန်းရှင်ကိုပေါင်းတဲ့ပေါ်ရညမှာတော့ EU အတွက်တော့ပူပြီးတော့ဟိုဥစားပေါ့နောက်ဆုံးတော့အားရဖြစ်တဲ့အခြေခံတစ်ခုကိုပြောချင်တယ်နောက်တစ်ခါတည်းမှာပဲပြည်စုံဤတိုင်းအဖြစ်ရှာတဲ့အင်တာဗျူးတစ်ခုကိုကျွန်တော်တို့ပေါ်ဆောင်တဲ့နေရာမှာပူတော့အားကောင်းလာလိုက်မယ်လို့လည်းမျှော်လင့်ပါတယ်ပ
ပြောင်းစွနေကြရေးဆွေးနွေးရေးပူးတွဲကော်မတီUBDJC နဲ့တနင်္ဂနွေလုံးပြခတ်တက်ခိုင်မှုရစေးရေးသဘောတူစာချုပ်အကောင့်ထဲပေါ်မှုဆိုင်ရာညှိနှိုင်းအစည်းအဝေးJICM တို့မှပြည်လက်မှတ်ရေးထိုးခဲ့တဲ့မူပြတဲ့ပါတီနဲ့လာဟုဒီမိုကရက်တစ်စည်းရုံးတို့ပူးပေါင်းလာဝင်လာတဲ့အတွက်ကိုယ်စားလှယ်လှည့်ရေးတွေကိုလည်းဆွေးနွေးခဲ့တယ်လို့ပြောပါတယ် တနင်္ဂနွေနေ့ပြခတ်တက်ခိုင်မှုရစေးရေးသဘောတူစာချုပ်အကောင့်ထဲပေါ်မှုဆိုင်ရာညှိနှိုင်းရေးအစည်းအဝေးJICMကျင်းပပြီးမှသာအမျိုးသားအစ်နိုင်ငံရေးဆွေးနွေးပွဲပြုလုပ်နိုင်မှာဖြစ်တဲ့အတွက်အစိုးရနဲ့တွေ့ဆုံနိုင်ဖို့ကိုတိုင်းဒေသလက်နက်ကိုင်အဖွဲ့တွေကြားမှာကြိုးပြီးတော့ညှိနှိုင်းဆွေးနွေးနေကြတာလည်းဖြစ်ပါတယ်ရှင်ဒီသတင်းကိုတော့ RFA သတင်းတောက်ကိုတိဟာထုံးပေးပို့တာပါတရက်ကိုအန
ရှိရတာမှာပြည်နေနောက်ပိုင်းမှာတချို့အဆက်မီလုပ်ငန်းတွေရဆိုင်နာမျိုးတွေရှိတယ်လို့ဥမမောင်လေးကပြောပါတယ်ဒီအဆက်မီတွေရက်တိနိုင်မှုဟာငွေကြေးပံ့ပိုးမှုတွေလိုပါတယ်ငွေကြေးပံ့ပိုးမှုတွေကလည်းဒီကိုလက်ထရယ်ပေါ့နော်အပေါင်းပစ္စည်းမပေမပါဘဲနဲ့ငွေကြေးပံ့ပိုးနိုင်အောင်လို့နိုင်ငံတော်ကလှုပ်ဆောင်ပေးရမှာရှိတယ်တချို့ကလည်းဈေးွက်တိလိုက်ရှာပေးရမယ်ဟာတွေရှိပါတယ်ဟိုစိုးဆောင
ထားတဲ့အတွက်ဒီလုပ်ငန်းအဆက်အမီအသေးစားလက်စားတွေဟာဟိုမရှင်းတာနိုင်စွာမရှိပါဘူးမရှင်းနိုင်တော့ဒီဥစ္စာတွေကရက်ကန်ရက်ကန်နဲ့ပုံလိုက်ပုံလိုက်နဲ့တွားနေတာပါအဆက်အမီလုပ်ငန်းရှင်တွေလိုအပ်တဲ့ငွေကြေးထောက်ပံ့မှုတွေနှီးပညာပိုင်းဈေးကွက်ပိုင်းတွေကိုအစိုးရဘက်ကကူညီဆောင်ရွက်ပေးဖို့တိုင်းဒေသကြီးအစိုးရအဖွဲ့ပြည်သူ့အစိုးရအဖွဲ့နဲ့တက်ဆိုင်ဝန်ကြီးဌာနတွေကိုတင
ကျွန်တော်မက်စီဒီယန်တူကထတော်တော်မော်မော်လေးကပြောပါတယ်ပြောင်းစုအစိုးရအနေနဲ့အသေးစားအလက်စားလုပ်ငန်းရှင်တွေအတွက်မြန်မာငွေ7.8ဘီလီယံကူညီထောက်ပံ့ဖို့စီစဉ်ထားတဲ့အကြောင်းကျွန်တော်တိုင်းဝန်ကြီးချုပ်ဦးဖြိုးမင်းတိန်ကဖေဖော်ဝါရီလ10ရက်နေ့ကစောက်လုပ်ရေးလုပ်ငန်းရှင်တွေနဲ့တွေ့ဆုံပွဲမှာပြောခဲ့ပါတယ်အနည်းဆုံးအခကြေးငွေ100ရာအမျိုးသားကော်မတီဟာဇန်နဝါရီလ2ရက်နေ့ကတရက်ကိ
Jang Piabi, Matea de Ures, or Bira Munet, or Ocho Munet, to Pina Wijito Dogo, Dida and Nea Loga, Tigini Makangwet Sana Piajabari, Piami Mantibayan, Lopan Gringo, Don Chabi, Matea de Urajao, Sana Piara Pietelo, Usan to Upide, Tidaka, Uanko Laka, Piovarish. Piami Hotania, Yendera Tidavita, Ya Panami, Yabo, Bonsa, Tio Lachide, Otrania Lachide. ဟိုအဲ့ဒါဒီတိုင်းပဲကျွန်တော်တို့အရင်ကြည့်ဒီသာမပြီတယ်အရင်တိုင်းမှာကျွန်တော်မြင်ပြီးရှင်လို့ပြင်လာလို့ကျွန်တော်ခံနိုင်လို့အဲ့တော့ဆမ်မတော့ပွားစီပါဆန္ဒပြသူတွေဟာဒီကနေ့မနေ့ပိုင်းကစံဖြူစရာမြို့ကြာကန်ရက်ွက်မှာရှိရစစ်တင်းရန်ရှိကနေပြီးတော့ကာလမကြီးအတိုင်းမြို့နယ်ထွေထွေအုပ်ချုပ်ရေးမှုယုံအထိကိုလမ်းလျှောက်ပြီးတော့ဆန္ဒပြခဲ့ကြတာဖြစ်ပါတယ် ဘာသာတာသနာကျူးကျော်ဆောက်ရမှုတွေရတဲ့ရေးခရမ်းရှိဟုအကြောင်းပြတာမြားစေးအောင်ဖျားမိတိတ်ဆဲမှုရတဲ့ရေးဖျားမိမတရားတိတ်ဆဲတဲ့မြို့နယ်မြို့နယ်အရေးယူဆောင်ရွက်မြို့နယ်အုပ်ချုပ်ရေးမှုကိုအရေးယူဆောင်ရွက်ပေးရင်းနဲ့ဘာသာတာသနာစော်ကားသူအလိုမရှိကြောင်းပြည်သူအတန်နဲ့တာဘာသာတာသနာကိုအလေးမထားတဲ့ပြည်သူကြီးချုပ်အလိုမရှိဆိုပြီးတော့ကြွေးကြော်ခဲ့ကြပါတယ်ပြီးခဲ့တဲ့နှစ်နိုဝင်
Eddie Payam Yego, Soya Seaman Banquet, She get me Pitajao, me that ye can disarm me, so be auto ye back at the baby or target up your body. You drop me that ye can disarm my pit at Macanqua Poso Bio, Munita Dangam Hanaga Sierra Riga, Mumi Muparigo, me target Lule Diabare, Tabime, Payami, a dang that Tashibu drop, Didakan Riga, Dini Sana Biajara Pipare. Sanabia Wegoro, then Pusia Mumashi, and Muta in Azuri, being Molamia Mudo Muleri Mashi, and Muta in Azuri, Puba Bawang Gavarish. Didn't go RFA in a good old people, Rava? The champion named Yakina Sombravon Puda Lama, Sadonzi, Puvi Shala, and Dreja, Puda Mubon, a Pawny, did up at Matala, a cacani, the low, Consi season Muril, shut down in Lutiavari. Puda Ma, Consi, only Alo, Mulazit, and Sadonza Tenevi. အစိုးဆုံးကစတုံးစီစင်းလုံးဖြစ်တယ်လို့ပူတာအောင်မြို့နယ်ရဲ့လီစုယူရဆာဘီယင်ချင်းမှုတွင်မှုဥရာနီကဒီကနေ့ပြောပါတယ်။
ซ้อมๆๆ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 
ကျွန်တော်တို့သဘောပေါက်နေထိလိုက်တယ်ကျွန်တော်တို့ဒီကပူတာကိုတက်တာနဲ့မချမ်းဖို့ခေါင်းနှောင်းဖို့နှမုံးတော့လည်းဒီတက်အဆောက်ကတက်တော့ပါလိမ့်မယ်အစိုးရတပ်ဖက်ကနေပြီးတော့ကရင်ဘက်ကိုဆက်ဆင်ရေးတယ်မလုပ်နိုင်အောင်ဆိုပြီးပြီးခဲ့တဲ့ဇန်နဝါရီလကုန်ပိုင်းလောက်မှာကရင်ဘက်ကနေပြီးတော့မြကြီးနားစံပြပုံပူတာကိုလမ်းမှာရှိတဲ့တထားတစ်ချို့ဖြတ်စီခဲ့ပါတယ်အဲဒီနောက်မှာတော့လမ်းဆ
Jimpo, Sara Putao, Didaga, Yau Tonga Loga, bigger a free for Lassato Enima, Sana Piaga Javadi. Akunemara, Mijinagan, Putao T, Langonga Pila de Tre, and in Nedigalo, Compensity, where you Susan Dam, Shida Chini, Ma, Aku Jaro Lam, Johnny Piatago Nedra, Consider Shaba Ma, Lepin Mare, Natasaligun, Shibi, the Consin, Ya Putao Kema, Louis Go down your Shibi, Mania Jo Shiliare. Mentina, some problem, Putao, Pilalu Lanha, Putao de Diacosi, Kudan Dodae, Tika Atare, Lanapipa. Shanty name your bank, Kokai Mune, Luekan Jira, Nidi Dago, Damara Sitanga, Bigger Yabai, Shilengayama, Dam Boom with that they mount go down Joshi and we see Yarine, Tolo de Bissigo, Pansi Mibare. Damara Sitanga to Kokai Mune, Tanasaya, Dawan Shidu. Near to Pubantari Puega, people are less than Ianiga Satin, Bureau name you, Pianbio, Shinling get up his out, Adilu Shinling Yama, people are less than Ianigan is Sakoni and Eti, Luekan Jira, Shimia Petlini Yama, we see what Telo de Yai Esau, Utonza Lilo, Miser D. Sanalo, Freezer Nasanalo, Esse Biba, Alone Mount Naya de Se, the Cadiza Biba, Dia Tosan and Alo, Dasi Biba, Alone Chose Ne do, say to our youth to Savia, leading Shitown, say to our youth to Simo Sadon Kilogram, the car, the baby, Diana Segram, the Tamu, you say, Tolo, don't be there, Sasab, you see, and Yab Yagule, Sharpway, they see me get, Delo, Gagway, Uzi Joe, Yong, Facebook, Samia Nama, Popia Tabarishan. The name of my arrow, Tilababak. အရဖိမြန်မာဝိုင်းစီစဉ်တွေကိုဆက်လက်တင်ပြနေပါတယ်ရှင်ကေကိုတွင်လေးခုတော့ဒီဘင်္ဂလားဒေ့ရှ်ဘက်ကိုထွက်ပြေးသွားတဲ့သူတွေကိုပြန်လည်လက်ခံမယ်ဆိုပြီးတော့ဒီလူဦးရေ ဒီဘင်္ဂလားဒေ့ရှ်ဘက်ကနေပေါ့နော်မြန်မာနိုင်ငံကိုပြန်ပို့မယ်လူဦးရေအရေအတွက်ပေါ့နော်ရှစ်ထောင်ကျော်စီးနဲ့ပတ်သက်ပြီးတော့ဒီမြန်မာအစိုးရဘက်ကနေပြီးတော့ဟို ဒီနေထားရပေါ့เนาะအဲလူဝင်မှုကြီးကြေးကြီးကဒီစင်းတွေကိုစီစစ်ပြီးပြီဆိုရင်ဒါပြန်လည်လက်ခံရေးလုပ်ငန်းတွေစနိုင်မယ်အနေထားလို့ပြောနိုင်မလားရှင်စီစစ်ပြီးရင်ဟိုဘက်ကိုဒီစင်းပြန်ပို့အောင်မယ်ဘင်္ဂလားဒေ့ရှ်ကိုအဲ့တော့ဘင်္ဂလားဒေ့ရှ်ကမှဒီလူတွေကိုခွက်ခွဲပြီးတော့နိုင်ငံတော်တွေတနည်းကို300ဆို300အဲ့လိုပို့မှာလေဆိုတော့ကျွန်တော်တို့ကဒီဘက်ကနေပြီးတော့ verify လုပ်ပြီး
โอ้จุดเดียวที่ไหนพี่บอกเนาะไปไปอยู่อ่ะก็ไปไปอ่ะสาวพี่ฟอยล่าสักเท่าเย็นนี้อะไรดีเบงลาเดชนั่งเงี้ยมโนถ้าก็มีมาด่านั่นนั่งเงี้ยดีใจวันจีด้วยด้วยส่งไปแล้วแค่ดีด้วยส่งไปมาบอกเนาะกูเลยสิดีเนี่ยมาเนี่ยเบงลาเดชนั่งเงี้ยเนี่ยจะจ้ามาเดี๋ยวข้าเดี๋ยวย้อนนี่จะกี่สาวเลยส่วนนี้จ้าเลยดีส่วนนี้ไปมาบอกเนาะเนี่ยมาพักกันเดียวดีเดี๋ยวข้าเดี๋ยวเปลี่ยนเลยแล้วข้ามบทบอกจุนี่เกเรส
ไม่ใช่เราจะรู้ว่าที่นั่นมันดีกว่าเนี่ยทำไมมาแบบอะไรโอเคโอ้เลชิบอนอ่ะไอ้ที่มาอีกจะอาบยังเปล่าเล่าชินีเลยสุดท้ายเลยเดี๋ยวจะมาดีเอ้ยจะเอาเสียงเกาหลีบุรุษเลยไอ้ที่ใช่ก็รู้สัตว์ที่ทำยังมาบ่ปัจจุบันที่จะมาดีจะบอกเขาเนี่ยไอ้ที่เฟ้ยไฟล์ล่าสักเช้าเนี่ยโอ้ส่วนนี้ก็จะเทมาบ่เนาะที่บิงลาเดชปะก้าโอ้เลชิบอนอ่ะบิงลาเดชกูบอกที่เจ้าข้าเดือยเปล่าเล่ายาวลาบิสุรานุเปียรามิวรีโอชิน
ไม่ดีเลยใช่ไหมอันเดิมมาทุกอย่างเนี่ยเช็ดดีเราไปจ้าละแต่ในอนุสิทธิ์จะรู้ไม่ดีอ่ะไม่ดีอ่ะวะจ้าละวิชอบกินอย่างเดียวเราดีโอเคซีวายล่ะนั่นเสียยันนี่มาเลยดีเนี่ยมันยังบ้ามาบ่นอ่ะซีวีจะคู่เลือกสั่งตัววุ้นชิ้นส่วนนี้เลยดีอะไรดีซีวีกี่สายวุ้นชิ้นพามีอ่ะเปลี่ยนไหนไหมนี่ท้าชิมเลยหรือว่าเช่นอะไรที่เกิดเป็นจะรู้ไม่ดีซีวีลงมาส่วนอะไรไม่ดีจะรู้วิญญาณป่าเนี่ยหาส่วนจะรู้ดีเลย ป่าลงมาสอนอะไรไม่ดีจันทร์รู้วิญญาณป่าเนี่ยหาส่วนจันทร์รู้ดีเลยป่าไปดูซีวีลงไปดูชิ้นจันทร์รู้ทุกอย่างเนี่ยหาดีไปเลยเนี่ยอากูว่ามันดีเปล่าวะเพราะจันทร์รู้ว่าเราปูมาที่ที่ว่ามาจันทร์รู้ลูกนี่ลูกแค่กันจันทร์รู้ลูกนี่เด้แล้วจันทร์รู้ลูกนี่ลูกแค่กับป่าลูกแค่ส่วนฟิสิกส์วิบัติวิชีไปดูลูกแค่ส่วนพิอวิบีจันทร์เนี่ยหาเลยปูมาอู้สิ่งที่เจ้าแต่ว่าดูยังไงแต่ยังทำไม่ได้สิเดี๋ยวจันทร์รู้จันทร์รู้
ဒီရေကိုတော့ကျွန်တော်ဒီငင်းစုစီဥပဒေပြင်မဲ့အကြောင်းနဲ့တင်ပြရအောင်နော်ဟုတ်ကဲ့ပါကျွန်တော်ဒီလိုပါစနားပြဝေလုံမယ်ဆိုရင်တဲ့ဒီခံမှန်းကုန်ကြစည်းနဲ့ဒီကုန်ကြခံမဲ့ပုဂ္ဂိုလ်ဒါမှမဟုတ်ရင်လည်းအဖွဲ့အစည်းတွေကိုဖော်ပြရမယ်ဆိုတဲ့အချက်တွေထည့်သွင်းထားတယ်ငင်းကျန်းစွာစုဝေးခွင့်နဲ့ငင်းကျန်းစွာစီတန်လှည့်လည်ခြင်းဆိုင်ရာဥပဒေကိုပြင်ဆင်တဲ့ဥပဒေ
Urijango, Yodaludo, Urijan Comliga, Tenuna Chibare, Sidana Levi Sana Poroyama, Ubadi Kawego, Aquanye Tomubi, Nanganone, Nanganare, Josiwago, Tiliane, Tame, Piamo, Loyabine, Nafshe, Chasime, and Yagani, Kawe Handavo, Luadejan, Ubadijan Comedy, Saint Kazama Popia Tavare, Akulu Pisene, Urijan Tenune, Yuajago, Ubadijan Comedy, Dreamu, Tauda Nanana Soga, Lodoma, Kulu, Timjagabare. เป็นผู้เชี่ยวชาญเรื่องภูมิมาต้องการหาเสียงมาขอบใจท่านเองอยากเชิญเชียร์อย่างในงานอะไรนี้ในงานโรงเรียนเดียวกันสมุยเจ้าอาจารย์ได้ตรงสอบดีด้วยกุญแจเดียวจูงมาอยากเชิญท่านดีผู้เรียนเนี่ยสั่งเชิญเชียร์ชีวิตยิ่งยันว่าสุวิเชนเนี่ยที่เจ้าเนี่ยเรียนภูมิต้องอยู่ในงานชีวิตวิโรยิ่งยันว่าสุวิเชนเนี่ยยิ่งยันว่าที่เจ้าเนี่ยเรียนสัญญาผู้เรียนเป็นเช่นนี้ ผู้เป็นไปเข้าไปเนี่ยที่เคยเป็นตัวทำอะไรที่ผู้เรียนกูรู้ได้ก็ต้องรู้จักและการช่วยเป็นไหนมาเนี่ยรู้ได้ว่าตัวเป็นตัวอย่างแบบเนี้ยมีตลอดว่าผู้เรียนกูมีโอกาสอุตส่าห์เมื่อพิจารณาได้ดีก็จะดูกูคุณรู้เยอะว่าเลยยิ่งเช่นว่าอะไรสำหรับพอทุกเดือนเข้ามาเรียนว่าอุบลีมาดูยี่เนียขมังดูยี่ว่าแม่สิ่งสัตว์เป็นอะไรรู้ตั้งมาทั้งเนี่ย เช็คลีดีสิเลยพบยาบุเช็คลีดีคุณรู้ขมังกงจ้าเจี๋ยเนี่ยสปอนเซอร์เบียเนี่ยดูตัวมุ่งเพื่อสิ่งที่เบียร์แม่เนี่ยเปลี่ยนท่าลีสิเลยประชาชนก็สนับจ้าวยึดชุมาป่าวินดูรีกูตัวกูงวยจัดโตน่าหน้าเราสัตว์เพียงปีละลีสิเลยที่นี่จานี่อะไรรู้เลยอุตส่าห์เมียงาเปียวว่าเลยอุบลีจะมาสนับจ้าวยึดขมังกงจ้าเจี๋ยเนี่ยกงจ้าขมังโบกู ทำมาพบพบยาทายยืมมาพบยาทายยืมยืมมาไม่ได้เจ้าเนี่ยอุตส่าห์เมียงาเปียวว่าเลยดาราบ่าวดีละมั้งเลยมีเรื่องเนี่ยที่มาไหมได้ยังเลยพี่จำอยู่ดีแท้ดีเราที่เราเจอทุกวันยืมเราบ้านเราเสียตัวที่ว่าเตรียมเปียยืมนะเตรียมเปียไม่จัดสรุปเช็ดได้ด้วยอันเกี่ยวกับเอ็กซ์เอ็มเอ็มมาเปล่าเข้าใจมั้งแล้วมาแล้ว
ပြရတော့မှအနေမရှိဘူးဟိုဆိုလိုတာဥပ္ပိဝါစပွန်ဆာပေးပါတယ်ဆိုလည်းဘာမှမဖြစ်ပါဘူးအဲ့ဒါလည်းတို့တင်ပြခြင်းမတင်ပြခြင်းကအပါကြီးကပါခမလို့ရပါတယ်တက်ဆိုင်ကဖွဲ့စည်းရတော့တယ်မလားပြစ်စင်လိုက်တဲ့အထက်မှာပြည်နယ်တမတ်ချက်တွေလည်းပါဝင်ပါတယ်နိုင်ငံတော်လုံးညွန်ကြီးတရားဥပဒေစိုးမိုးရေးပြည်သူတွေရဲ့ကိုယ်ကျင်တရားပြပြသည့်ဘုအကြံကိုတည်လျက်ငွေတမမဟုတ်ပစ္စည်းကိုပေးပြီ
ลูกเล่าสอบเปรียบสู้กันเนี่ยปัตตาบีคุลูเปรียวอะไรลูกเล่าชินิทาสูงเชียงมาทาสูงเชียงตัวคุณมีเจริญเสียชินายบ่เนาะทวิอาร์คำว่าคุณน่ะอุบลีบ่ที่มาเปรียวทายได้บ่เนาะตัวทุบยันทายอุบลีเนี่ยมาสั่งจีนลูกเปรียวทายจำมือลูกเล่าสอบเปรียบสู้กันเนี่ยชินิบาบีแต่แม่คุณน่ะว่าลูกแม่งามเงี้ยใจอยู่ตอนนี้ก็จะรู้ลูกเล่าชิดตัวเลยที่สายเชียร์ที่ช่วยที่สายสูงเชียงเออส่วนลูกผมเนี่ยแม่งามดู จริงอยู่เบสีอารุฮัลโหลค่ะมาสูบมือพิเศษอารุบ่เนาะแต่ละมือเรียวช่องช้าจริงนะบ่เนาะที่ดูแลดูความยาวเสียจริงนะฮัลโหลมาเราเช็คเนี่ยเนี่ยเจ้าสูบเวจีเนี่ยสีแดงเลยเลยจริงสายอุเรโกแต่ท้าวสันนักคุณเนี่ยกับจัดทั้งเงี้ยบีแต่ท้าวสลีกุณเนี่ยแต่ท้าวสั่งเช่าคุณเนี่ยเดี๋ยวมาสันน่าพอทบุคุณมีเจตยามเอซ่าเตรียมบัวเมสุเรียเช่าบ่าวเองเช่าชูกุพิเศษเงี้ยบีพิบาร์เลยถึงเนี่ยมีด้านลูดออกมาเต็มด้วยเนี่ยอะไร
ဒီနေ့ကျွန်တော်တို့ဒီတန်ငယ်မရင်းကိစ္စတွေတင်ပြရအောင်နော်ဟုတ်ကဲ့ပါရှင်မြန်မာနိုင်ငံမှာတန်ငယ်မရင်းကျူးလို့မှုတွေပို့ပြီးတော့များလာနေပြီးတော့ဒီလိုပြမှုကျူးလို့နေသူတွေကိုတည်ရန်ပေးဖို့အထီးတောင်းဆိုနေကြပါတယ်ဒါကြောင့်မြန်မာနိုင်ငံရဲ့လက်ရှိဒီဇယ်ဥပဒေတွေအရတန်ငယ်မရင်းကျူးလို့နေသူတွေကိုတည်ရန်ပေးခွင့်ရှိပါသလားဒီလိုရက်ဆက်တဲ့ကျူးလို့မှုတွေကိုဘယ်လိုတားဆီးကာကွယ
จงนานี้อะไรสรุปลูกเจ้าที่กัดที่มูลีกูจูนลาจาร์ดีมูลีปูปีรสโซลาร์เรลูตั้งแต่ปลายเช่นมาแล้วอะไรจูนลาเรียร์อ่ะพี่บัวลาเรียร์อ่ะสิอาณาจักรเล็กเดียวจามีเดียดูตัวเลยไอ้ตรงนั้นมันช้าทารุสิกุมีอาบุบเนาะคู่จาร์ดอ่ะตรงนี้มีอะไรปูเล่นอ่ะปูตีลาล่ะบ่ยาไอ้เราจะนั่งซื้อกุชิอะไรยาร์ดอ่ะอะไรด้วยอะไรสรุปเช่นอามูตีชาวเดนี่อ่ะมาอาณาจักรด้วยอะไรน่ะอุบลีเนี่ย อุบลียาสีเดียเดียสวัสดิ์เดมูริมูริมาเลยเว้ทุกสิ่งเย็ดได้พอบ่เบียเย็ดได้พอยาอันลุนยันเนี่ยเย็ดได้พอยาอันมูริที่ชาวเดนี่มาอันนี้รู้ปูบิโออันมูริวัวนั่นก็เดียร์ยุ่งยากเลยที่ได้เมียที่ดังปีละมาปูรัวอะไรบ่มีชาลูชาเดียไม่ได้รู้อันนี้ชาลูชาไอ้ลูชาเลยข้าเจ้ารู้ดิอาอันที่เย็นอะไรบ่เบียเอ็นไอ้อะไรที่เชื่อมาเลยนั่นก็เชื่อมาเลยสุดที อุตส่าห์เสียเงินซื้อเรื่องมาสบายใจมาดูดามูเนี่ยมาเที่ยวอเมริกาดูเลยยะมาเที่ยวมูเรื่อยๆไปเท่าเนี้ยชีวิตปิดตาเนาะดูดามูเนี่ยเท่าเนี้ยชีวิตปิดตาเลยชีเลยไอ้ดอกที่ฮาอุบลียะที่เอาเด็กปิดตาเนี่ยไม่ยากอู้ไอ้ราดองเลยเวทารีอาปูโซลาร์เอลูจิมารูตุยาเลยยะโอเคสรุปทุกที่เนาะที่มูเรจูโลเนี่ยที่ไต้หวันอ่ะเลยที่ซาวน์เนี่ยจะเดจาร์เลยล่ะเสียเลยไต้หวันซีจีบงยากกว่าที่มาตัวเมียมีอาตุยาไว้ สุดท้ายฮะที่ปีนี้อันนี้มูจังลูกพี่อมล่ะแต่มาไม่ได้สาวนี้จะได้รักลีลีอุดิมีบารีอ่ะที่ติงสาวชามุมาชีราจ้าที่รู้เชนี่จูโลเนลูกพี่อมไหนมาเสียบลูมีมาเลยเช่นเอ้าเราคนนั้นเชนี่จีนจูเซเปียเชนี่จีนจูเซสโรอันนี้มีบารีอันนี้ดูอะไรคลีลูท้าบุกยาร์เลยเราโยงจิโลอับเบเคเลยชาลูดิอาลาดังเอ็มเรมีจูโลนาร์เลยโยงจิโลอับเบเคอะไรฮะเรมีบารีอันนี้ดูอะไรลูกจ้างเองแค่เด็กคลีลีอุดิว่าเรื่องอะไร ไอ้ลูกยุ่งยี่อะไรลูกที่อะไรดูดีอะไรลูกทำแบบนี้อะไรไม่ได้หมดเลยไอ้ตั้งเองไม่ได้เลยอะไรไอ้เราไม่รู้จนเราอ่ะกูไล่ปีนยาบีดีวอชชอรี่ไล่บาลูนี่อะไรสิโรขณะนั้นเราไอ้ดูยุ่งยี่ดีว่าอันเดียวแค่บ้านเนี่ยนะพี่โอ้ตัวคลีรีอยู่เลยแบบบีบาลิซาแล้วกูเอี่ยลิซาเดลฟูนนะบ้าไอ้อะไรวูสตรีทาร์บีคลีรีเล็บบีบีทาร์บ้านเอาประตูออกมาไม่ยอมมาเนี่ยคลีรีอยู่เลยขณะกูเลยไม่ใกล้มาเลยเนี่ยไม่ที่บ้านอะไ
ไอ้มาดิ้งกูอยากเจ้าเนี่ยมาดิ้งนี่ดีกว่าที่เดือดรู้เยอะเส้นเดือดรู้
ชาวเอเดียมาบีดีมุดุนิชนาวันอ่ะอวยบ่เบียอุตส่าห์เล่นเล่นกันมาไอ้มาเดินมาเลยชาวเอเดียมีสุดมิถารีมีอะไรเบียบีดีมาบีดีมาเลยอุตส่าห์เล่นเล่นกันมาไอ้เฟซบุ๊กเดียมันยินยันเนี่ยบ่มีไอ้เนรีบ้าเนรีมาเลยอะไรสุนุเดียบีอันนี้เฟซบุ๊กมันยินยันเนี่ยบ่มีตีนาบ่เบียอะไรเป็นยังไงลงงานลูกบีบ้าบีบารีอะไรเป็นลูกจ้าบ้าสุดยอดไอ้ลูกสุนุไรเดียตุยอะไรเบียโอเคส่วนที่ตั้งเองไปจูโลเนี่ยมุริโกตีเรียนเปย์โบสุบีอ
ဒီတက်ငယ်မယ်ကြီးကျူးလို့နေသူတွေကိုတေးတန်းပေးခွင့်ရှိပါသလားရှင်တေးတန်းပေးလို့ရပါသလားဘယ်လိုဆရာဘယ်လိုပြောနိုင်မလဲအဲလက်ရှိဒီဇယ်ဥပဒေရတော့တသက်တကြုံလောက်ထိပဲချနေတယ်တေးတန်းပေးလို့တော့မရဘူးဗျတော့ခွန်ဆက်ချောင်းလေဒါအုန်း 20 ဘာလို့တောင်းဆိုလဲပဲဘာမှချက်မှာမဟုတ်ဘူးပေါ့ဗျာအဲ့တော့အနည်းငယ်အမြင့်ဆုံးချတာဟိုပဲအခုကျင်းသုံးနေတာပဲတတိယလောက်လုပ်ရင်လဲဒါကတော့လက်ရှိဥပဒေတော့ကြိုက်တယ်လို့ကျွန်တော်တို့ပြောလို့ရတယ်ဘာသေးတာမှမကျင်းသုံးတော့တာယူတောင်းဆိုလဲဟိုဥပဒေရတကယ်လုပ်မှာမဟုတ်တာပဲလေအဲ့တော့ဟိုအချိန်လေးကုန်လူပင်မမှာစိုးရပြအဲ့တော့ကာကွယ်ရေးတွေလားအဓိကထားပြီးလုပ်စေချင်တယ်တိရောက်တဲ့
ကလားဆရာတို့ဘယ်လိုမြင်ပါလဲရှင်အဲနိုင်ငံတော်ကထုံးတာနိုင်ပါဗျာသူကတော့နောက်ဆုံးမှဟိုအားလုံးဟိုတရက်ခါမရှိဆိုမှပြည်သူရဲတပ်ဖွဲ့ကြီးရောက်လာပါပြီဆိုလိုပဲအဲအဲ့လိုပဲအခုလည်းပဲနိုင်ငံတော်ကလှုပ်တာတွေဟာဖြည့်အောင်မှုနဲ့မြန်ဆန်မှုတွေအလုံးနှေးကွေးတယ်အခုကျွန်တော်တို့လှုပ်ပြီး workshop တွေသွားတယ်သင်တန်းတွေပြီးတယ်ပြောတယ်ဟောတယ်ဆိုတာတွေဟာကျွန်တော်တို့ဆိုရင်ပြည်သူရှာအဲ commonwealth ရဲ့အစီအစဉ်နဲ့အထောက်ပံ့နဲ့ကျွန်တော်တို့လုပ်နေရတာပါအဲ့ဒါမလို့အဲ့ဒီလိုအခုအဖွဲ့အစည်း NGO တွေ CSO တွေအဲ့ဒီအဖွဲ့အစည်းတွေကလည်းနိုင်ငံတကာထောက်ပံ့မှုတွေကူညီမှုတွေနဲ့အားလုံးလုပ်နေကြတာတွေ့တယ်နိုင်ငံတော်ကလည်းလုပ်တော့လုပ်ပါတယ်ခုနကပြောလို့ပေါ့နိုင်ငံတော်ရဲ့သုံးဆောင်မှုဟာလိုအပ်တယ်သူတို့လည်းစူးစမ်းတယ်သို့တော်လည်းပဲသူတို့နိုင်ငံတော်တစ်ခုတည်းနဲ့မထီရောက်ဘူးအဲ့ဒါကိုသွားတွေ့ရတယ်နောက်ရဲတပ်ဖွဲ့ကြီးရဲ့အားနည်းမှုတွေကတော့ဗျာတခါတည်းကိုတော့အမှုတီဆောက်တဲ့နေရာဖမ်းဆီးတဲ့နေရာတရားရုံးကိုလာပြီးတော့သက်သေထွက်ပြေးပြတဲ့နှောက်နှေးမှုတွေတရားရုံးရဲ့နှောက်နှေးမှုတွေအဲ့ဒါတွေကတော့အများကြီးပဲဗျာအဲ့ဒါတွေကတော့ဟုတ်ကဲ့ဒီတက်တဲ့ငယ်မဲ့တည်းကျူးလွန်ခံရတယ်ဆိုရင်ဥပဒေအကြောင်းအရဘလို့မြင်းမြတ်ဆက်ဆက်ဟိုဆောင်ရွက်ဖို့လို့မလဲဒီကျူးလွန်ခံရတဲ့သူဘက်ကနောက်တစ်ခါကျတော့ဒီပညာပေးအနေနဲ့ပေါ့နော်ဟိုဘလို့မျိုးတွေဒီဆောင်ရွက်တက်မှာလဲဆရာဘာများပြောနိုင်မလဲရှင်ဟုတ်ကဲ့တက်ကတော့ပညာပေးလုပ်ငန်းတွေပေါ့နိုင်ငံတော်ကကြီးမှုကျင့်ပါပြီးတော့သူ့လူနဲ့သူတွေမလုပ်ခွင့်နဲ့ကျွန်တော်တို့CSO တွေပညာရှင်တွေအဲ့လိုတွေပါခေါ်ပြီးတော့နိုင်ငံတော်ဆိုလက်တန်ရှိတာဟုတ်ပြအဲ့ဒါတွေကိုအထူးမျိုးတိုင်းနေမှာလုပ်နေတယ်။နောက်ချင်းလက်တီရောက်အောင်လုပ်နေတယ်။နော်အဲ့လိုလုပ်နေတဲ့တိတ်ချက်ပေါ့ဗျာ။နှစ်ချက်နေနေကတော့အဲ့ဒီအမှုတွေဖြစ်လာပြီဆိုရင်ရတမွေကြီးအမှုကိုကောင်းစွာတင်းတင်းချာချာပြည့်စုံနဲ့တက်မိခိုင်တော်အောင်တိစောက်နေတယ်။ပြီးရင်တရားရုံးနဲ့အဲ့ဒီအမှုတွေကိုဖြစ်နိုင်လို့ချင်းအလုံးစုံနှစ်လအတွင်းမှာအပြည့်ပြတ်ဆစ်ပြီးပြည်တံတွေပေးစေချင်တယ်ဗျာ။ဒီအကြီးဦးစီးဌာနအနေနဲ့လည်းအဲ့လိုလူမျိုးတွေကိုရှော့ရဲမပေးစေချင်ဘူးနော်။အဲ့လိုမျိုးတော့တရားရုံးတွေကလည်းအမြင့်ဆုံးပြစ်ဒဏ်တွေပေးနေကြတယ်အဲ့လိုကျွန်တော်ကတော့အကြံပေးချင်ပါတယ်ဗျာဟုတ်ကဲ့ဆရာဦးကြီးမြင့်ခုလိုဖြေပေးတာကျေးဇူးများကြီးတင်ပါတယ်ရှင် RFA မြန်မာပိုင်းစီစဉ်တွေကိုဆက်လက်တက်လှမ်းပေးနေပါတယ်ရှင်ကေကွန်နရင်ကုကွန်နရင်ကလည်းဒီထိုင်းနိုင်ငံရောက်မြန်မာအလုပ်သမားကြီးနဲ့ပတ်သက်ပြီးတော့ဆက်သွယ်မေးမြန်းထားရမဟုတ်လားရှင်ဒီလိုပါထိုင်းနိုင်ငံ PTT ကုမ္ပဏီကနေပြီးတော့မြန်မာနိုင်ငံမှာကမ်းလွန်ရေးနဲ့လုပ်နေတဲ့ဇော်တိကလုတ်ွက်ပေါ့နော်အဲ့ဒီလုတ်ွက်ထက်ကမြန်မာအလုပ်သမားအယောက်20လောက်ကိုအလုပ်ထုတ်ထားပြီးတော့နင်နာကြီးလည်းတောင်းနေပါတယ်ဒါကမြန်မာအလုပ်သမားတွေကလည်းပြန်ပြီးရော်ကြီးတောင်းနေပါတယ်ဒီအချိန်နဲ့ပတ်သက်ပြီးတော့မြန်မာအလုပ်သမားတွေဘက်ကနေပြီးတော့ slide ပါဆောင်ရပေးနေတဲ့ရှင်းနေဦးသိန်းတန်းကိုကျွန်တော်ဆက်သွယ်မြန်းထားတာပါခင်ဗျဟုတ်ကဲ့ပါဟုတ်ကဲ့ဆရာကြီးအခုဒီထိုင်းရပေါ့နော် PTT ရေနဲ့ကုမ္ပဏီကမြန်မာအင်ဂျင်နီယာအလုပ်သမားတွေကိုအလုပ်ထုတ်တယ်ဆရာကူညီနေတယ်ကြားလို့လေအဲ့ဒါဘယ်လိုဖြစ်တာလဲဆရာဟုတ်တယ်ဗျာဒီထိုင်းရတာကုမ္ပဏီကနေပြီးတော့ပကာဒီကသူတို့ဝန်ထမ်းတွေပေါ့ဗျာမြန်မာအင်ဂျင်နီယာအလုပ်သားတွေကိုသူတို့ရဲ့ဂရင်းရင်စာချုပ်ကြည့်ကာဒီ၅နှစ်ကြည့်ကာဒီဂျပန်လိုပါအလုပ်ကထုတ်ပြလိုက်တယ်သူတို့ EP စာချုပ်မှာလုပ်သဘောတူစာချုပ်မှာပါတဲ့အပိုက်၄၅ခုကိုဖောက်ပြပါတယ်ဆိုပြီးစွစွဲချက်နဲ့ထုတ်ပြတာပေါ့နော်ထုတ်ပြလို့မကဘဲနဲ့အဲ့လိုသူတို့ကိုတင်နန်းပေးရအတွက်ညှနာပါတယ်ဆိုတော့ American Dollar စိတ်နဲ့ချီညှနာတယ်ဆိုပြီးတော့ဒီရန်ကုန်မှာရှိတဲ့ခရိုင်တရားရုံးမှာလည်းတရားဆွဲထားတယ်နောက်တစ်ခါအခုစာချုပ်တွေဆင်းနေပြတ်တာပေါ့ဗျာအဲ့တော့အဲ့ဒီမှာကျွန်တော်လိုက်ပါဆောင်ရွက်ပေးခဲ့ရတာပါဘယ်လောက်ွက်တွေရအင်ဂျင်နီယာတွေလဲဆရာဇော်တိကရေနံမြေပြတို့နော်ကျွန်တော်ပြီးတာတော့အဲ့ဒီမှာကတော့သူတို့ကအင်ဂျင်နီယာတွေကစင်မော်တက်ရတဲ့ပညာရှင်ပမာဝန်ထမ်းတွေပေါ့ဗျာဆိုတော့သူတို့ပြောတဲ့အဲ့အချက်တွေချိုးဖောက်တယ်ဆိုတာဘယ်လိုအချက်တွေလဲဆရာ
ตอนนั้นเราตัวที่ตู้เรียนภาษาเดียวกันได้เรียนอาคูจะเลี้ยสุดาละอาชาโกมันนี่มาตัวเราได้ปะเนี่ยงานเราโกมันนี่เยอะที่ว่าเฉลี่ยย่อมสาระหรือว่ากูว่าเราไอ้เฉลี่ยดีกูนึกเนี่ยสักเจ็ดห้าวเยอะละปะแต่ว่าดีกว่าตู้อันนี้ถ้าเราเช็คการ์ดที่ลูกมาเรียกลีซีรุ่งขอเลยส่งที่เดซี่เดียวิชูเลยค่ะโกมันนี่ก็ที่นั่นวิชูเลยค่ะมาเจ้าลูกจะบ้าบ้านี่ที่ไรเดี๋ยวแต่ถ้าเป็นข่าวไทยเนี่ย ทีเดียวดีเป็นอะไรยังไงเนี่ยมาส่งกับพี่เราเอาการด้านนั้นเจ้าด้านนู้นเจ้าเนี่ยตัวมิวสิกดูที่ไหนเนี่ยสุดเลยปัจจุบันตัวอินเทอร์เน็ตระบบกูเลยรู้เยอะไปเอ็นเทอร์เน็ตระบบกูเลยหาไม่ได้หนาเลยเจ้าบอกยาตัวเพราะฉะนั้นฉันก็เลยเดี๋ยวมาทุกอย่างเลยไอเดียนิวท้าพี่เดียวผมนี่เรียกว่าเฉดีเข้าเฉดีสุดพี่เดียวลูกก็ทุกอย่างเลยลูกทุกอย่างลูกมาเรียเลยคนอะไรลูกจันทร์ลูกมาเงี้ยพ่อมึงจริงๆอุ้ยเดียร์อาเซียนจะจัดระบบ
ကျွန်တော်တွေဟာဗရင်းကြီးဖောက်ဖြစ်တဲ့အတွက်လှုပ်ချိုးဖောက်တဲ့အတွက်ထော့တာချင်လို့ဂျိုဒီဒီကမှပြီးကြမလို့ဘူးလို့တက်တာပါပဲအဲ့ဒါကိုကျွန်တော်ခုကကြားတာပါဆိုတော့ကုမ္ပဏီအဲ့ဒီလင်းဒီအကောင့်တွေရှုတာဒီမြန်မာပင်လဲပင်နဲ့ပါရှုတာပေါ့ဟုတ်တယ်ဗျာဟုတ်တယ်အဲ့ဒီအတွက်ကျွန်တော်တို့လုပ်ငန်းတွေကအဆင်ပြေတက်ကြရင်လည်းဒီလိုလေးဟာဂျီဇူးတင်ရမှာပေါ့ဗျာဒါတကယ်တော
ก็ได้ยาอะไรเดี๋ยวเราทุ่มเงินเดี๋ยวเราเนี่ยงูชิ้นชิ้นตัวนั่งเก็บไปก็ทุบไปได้ว่าเลยอารมณ์เป็นยังทุบได้เนี่ยใช่ไหมฉะนั้นเสียจอยเลยอ่ะคุณจะนอนว่าคนยังเอาไปจะนอนอะไรอะไรวะตัวนี้เลยแต่ถ้าเกิดว่าลูกอะไรอ่ะมันกำมาอุ้งสูงอย่างนั้นตัวเดียร์นั่งสูงเราอยู่เลยอ่ะเออเดี๋ยวเราตัวนี้เรามาทำเนี่ยเช็ดตัวเราเปล่าเนี่ยแต่ยูจีเดียร์มาดีเดียร์มาดูอยู่เนาะแต่ที่ชกทาร์เรสต์ที่ก็เลยเอ็ง
ဒီကြားတဲ့လူနဲ့ပြီးကြားတဲ့ဇင်းနဲ့လုပ်ကြတာပါခုနိုင်ငံတကာတွေလည်းထုတ်ပြပြရတဲ့ဘောပေါ့ဗျာအဲ့ကုနိုင်ငံတွေအတာဝန်တီးတီလုပ်တော့လေပဲအကာအကွယ်မပေးနိုင်မပေးရတာပေါ့ဗျာအဲ့ဒီအခြေအနေပါ ဆိုတော့အဲ့လိုတဘာပါဝင်နေတဲ့မညီပဲနဲ့ဒီလောင်စာစီတွေမီးရှို့နေတာတော်တော်ကြာပြီလားဘယ်နှစ်လောက်စာလောက်ဖြစ်သွားလဲကြာသွားပြီကသူတို့ထုတ်ခံနေရတာကနည်းနည်းပါရှိပေါ့နော်သူအဲ့ဒီတွေကထုတ်ပြောတယ်အဲ့ဒီတွေကတော့ဟိုအစိုးရနဲ့လူမှုစုကမဟုတ်ဘူးဗျာအခုနောက်ပိုင်းတော့သူတို့ဒီကိစ္စနဲ့ပတ်သက်ပြီးတော့ဟိုအကုန်လွတ်တော်အကုန်ပေါ့ဗျာသူတို့လက်လမ်းညီငယ်ကျင်းနောက်ဆုံးခုက
ยินเนี่ยตู่เลยละไม่อายใจละทุกอย่างจะมาเรียกอะไรอะไรกูดีย่อเจ้าเนี่ยสระกูมันนี่เป็นการดาวน์น่ะล่ะจันทร์นู้นดีเนี่ยมาเป็นยังไงอะไรเป็นการดาวน์น่ะล่ะแต่หน้าบ้านเนี่ยปัจจุบันนู้นอะไรกูมันนี่ดาวน์น่ะกูมันนี่ตู่เป็นนั่นเรียกอะไรก็ตัวยาเนาะกูมันนี่มาเปล่าเนี่ยหน้าบ้านเลยก็ตู่ที่จริงเป็นยาละคนยืนเรียกเป็นยาละอะไรอะไรกูมันนี่หน้าตาเรื่อยลุเจ้าบิดอ่ะหน้าจีเรียตัวเดียร์สวยดาวน์น่ะอ๋อเป็นการดาว
Bene, a little talk like the Adwe, the Minare, Ukai Kulaba, Masayani, the young woman, the Ma, Brigahan, Chani, Yumu, Denado, Arima, Gumia, Yilu, the Lamachine, Adwe, Sabia, Kondamari, a fair, dead, Kondari, where Lugamari, a Lugia Kanzi, Murayari, and Bido, a little talk like the Manina, you busy with me, child. Every man who I go many am Dinado, a card to set the community navy, the Kondamari County with the door, County Navy, Mula Akwe, I mean, Chile, the Maria, the Lucian, the Mata Borusadi, Abilina, who took out that kid, Lucian Kangam, Lu, Puya, and Lu, and Lu Minaji, Piame, so Chile, I saw that out, you are Dina Ru, Bamas, Tadu Tema, Lucanaba, Pocket Lucian, Lucian. ငါကုမ္ပဏီကနေဘာမှမပေးနိုင်ဘူးဆိုတော့သဘောတူရဲ့ရှိပါရဲ့သားနဲ့ဒီလိုချတာဟာဥရီနဲ့မညီပါဘူးဆိုတော့တက်လာတာပေါ့ဗျာကျွန်တော်တို့အားအကူခံရတာလေအလားအလာဘယ်လိုရှိလဲဆရာကျွန်တော်ဒီမြန်မာအလုံးသမားတွေဘက်ကဒါကျွန်တော်တို့ကတော့ဒါဥရီရပြောတာပေါ့ဗျာအခုမစိုးရသေးပါဘူးကတိမှကျွန်တော်တို့မထွက်ပြီးသားဆိုလို့ဒီခဲ့တာပေါ့နော်ကျွန်တော်တို့နားလေတလောက်ကတော့ဒီဥရီကချိုင်းနိုင်ငံ
เนาะဒီမှာပါတဲ့အချက်တွေဒီနားနိုင်ငံမှာရှိတဲ့ဒီဇယ်အဲ့လိုတမအုပ်တွေများကိုကျွန်တော်နဲ့ဟိုမကြုံနိုင်ဘူးအဲ့ဒါနဲ့အကန့်ကြီးဖြစ်ရမှာဆိုဘာဝိသားဖြစ်တယ်ပြီးတော့တမဒီဥတွေရတော့ကျွန်တော်သွားကြမှာပဲအဆုံးဖြတ်ကတော့တရားရုံးဆုံးကြမလို့အဲ့ဒါဟုတ်ပဲကျွန်တော်ဘာမှမပြောလို့ပါဘူးကျွန်တော်တို့ကကျွန်တော်တို့ပဲအားကောင်းကြရတယ်ဘာဝိသားဖြစ်တယ်ကိုယ်နိုင်ငံသားတွေရတဲ
kitchen bine park and paddy mali. ยีชาแม่อันเดียวก็อะไรเนี่ยประเดี๋ยวเราเต็มไปแล้วเนาะเข้าไปเลยคุณเลยจิโรบาที่กระบะพูดได้เจ้าเซ็งช่วยได้พักกันดีตามมาสิเซนดี้อันเดียจีรุ่นเนี่ยเจ้าเซ็งนี่ลงจนทุกพอร์จาวยีมีด้วยส่งเสียงไปเลยคุณลุยยาดีกาลามาซาไปเลยตัดตรงยีชาบ้านเนี่ยสุบิโรที่ด่ากันเลยก็เปลี่ยวไปเลยอดีตเราที่พักกันเจ้าเซ็งด้วยมาชีชาบ้านเนี่ยเช่นนี้เนี่ยประเดี๋ยวลงเข็งอุสุสังขารยาก็ที่ด่ากันอุตินไลน์ก็จะมารู้อะไรเป็นเรื่องก
know, Jayari, eight in the Abu Shilekina. Okay, you know, the two jump shop. I went in Giari, no Yari. I think I'm more Yari, you're more. If you're not more, who are January, I think, who pay for Lama, you can't go to January. No, the two choma and they sign there, a chicken and jarabo. But when they are told on the Mawari, just you move a chicken, I was, you know. อ่าคาไรฮะจนเราดิอุจองปอกไว้ที่ที่เราเสียวีซ่าได้ก็เป็นชื่ออยู่อ่ะอู้ตะซะตะปูพี่แล้วมาออกไว้เนี่ยต้องชูตะลาลูกเยอะแยะจองตื่นเนี่ยอู้ต้งนี่ซะแล้วสมัยวัวเปียงหัวหัวจริงๆขึ้นน่ะบ่ตัวละเท่าไหร่นี่ต้องกูต้องว่าจริงๆเลยมันผิดแต่อไปก็ตื่นเนี่ยอ่าแล้วบ้าจังเลยสรุปดียีดีปาลาเลยตะโบนี่ก็ดีอ่ะยัวไอ้นี่ไม่เปียงเนี่ยกูเนี่ยจนซื้อยงยอดตะตองซื้อหวนอยู่ตรงมา ช่วยลูกไอ้บอกว่ายีลูกขึ้นเนี่ยจ้ะว่าจริงๆน้องๆกูไปอ่ะแล้วสอก็ฟังเนี่ยแท้ๆนี่จ้ะต้องอะไรลูกตรงมาตัวเปียวๆอะไรอ่ะเออแล้วถ้าสมัยขนาดปัญญาปิยะแม่ซื้ออยู่จังมาอีอ่ะว่าจริงๆต้องเนี่ยเส้นลูกถ้าเราลงแค่ปากกาให้ลูกเปียวๆอย่างเงี้ยยีดีไม่ตัดน่ะดิอะคือเหมียวยีดีช้าป่าน่ะดิพี่อ่ะเนี่ยอดิก็อาจารย์จองยังบ่จะไม่รู้เปียวๆอย่างบาเลยครับยีตะบาวว่าวินดีโหคุณช่วยอะไรที่ซะเนี่ยไส้
ไอ้เนี่ยมีชื่อหรอกูเจ็บบ่มีโนนี่เว้ยซิล่ะไอ้เนี่ยโนนี่ซิล่าเนี่ยสรอกอะไรเนี่ยช่องมาแกแล้วโนผิดตัวดาบ่ยานี่อาทิตย์เนี่ยจริงๆมามาดูไล่โหลตะบี้ซีกันแม่นี่ษาริส่งขึ้นโนนำบัดติเนี่ยขานเอาละเว้ยพอกันดีดามาชื่อแหละลุดออกกูเลยโหอุจุยเพื่อยาอ๋อดาวจิ๊กจ๊ะส่งไปได้สิล่ะที่สู้ว่าอุจุยยานเนี่ยส่งยามให้กิจารีลุดออกกูเลยทุบยาเปียวเสร็จไอ้ฉินนี่รอบ่รู้ตุยอ่ะเลยครับเนี่ยโน่นแหละเดี๋ยวเราไม่ติไม่ใช่มาบ่ดีจ้ะมาบ่ดําแล้วมาโน่นเสร็จบ่อ้าวแค่ตะโพนไหนโน่นล่ะแต่ว่าหมูไม่เปล่าจริงๆเราล่ะบ่ดําแล้วเปล่าอีไม่เปล่าอีบ่วิไผไม่วิไผเยอะก็เราดีซาบ่ไม่เปล่าตะนาเอาเบลูก็สิเกมแล้วสรแล้วลุกสิเกมแล้วก็เราว่าตะตุ้ยนี่ชาบละล่ะดีตะนี้เนี่ยมาขึ้นล่ะล่ะแต่ว่าหมูนี่ป้องเมียสอนนี่เนี่ยขึ้นเนี่ยอนิทาล่ะโหเบลูขึ้นนี่ชื่อแหละครับ ตอนนี้ท่านผู้ซูล่ะเลยเว้ยเจอกันเลยอ่ะโหซอซอบายอ่ะเราไม่ซูป่ะดิตรงนี้นี่เนี่ยตั้งมาผู้ซูล่ะเจ้าซึ่งนี่ทุกพอรู้ยีชาบ้าล่ะเลยปอนเนาะตะชาตะว่าป้องจินนี่ตะซีเลยยีอีไม่ได้ซ้นชุ้งเลยสรแล้วดีหลูမျိုးขึ้นเนี่ยปัดไปแล้วดิเจ้าซึ่งกุมมีเนี่ยนี่ไปแล้วกุญีซอมไปได้เฉินเนี่ยไม่รู้ชื่อเลยอ่ะถ้าต้องจ้างอยู่อ่ะอะเสียนล่ะก็ไม่ชื่ออยู่จนแล้วใช่มั้ยบามาเล่ไม่ชื่ออยู
ก็ไม่ใช่หรอกเว้ยจนเราเจอเนี่ยทำไม่ยากวุ่นเลยอ๋อโอเคว่ากันโอเคแล้วนะจนเราเองเนี่ยคนมาปฏิบัติวิจัยกูเจอสารอย่างว่าเองเนี่ยทำมาสักเป็นช่วยแต่บางคนขัดตรงนี้แล้วมามีจ้าจุ้งตรงนี้ตัวเล็กตรงนั้นวุ่นแต่ในที่กูปุ่งนี่เนี่ยกูเจ๊ลูกยี่ปักยี่เจ๊ลามาลามาจีตัวเนี่ยอาชีพการเป็นลูกมาโอ้ยจะมึงก็ไม่ใช่ไหนบ่าวเออไม่รู้ก็ กลุ่มเรียนนี่พี่รอที่CSRลูกคนเรียนลูกมุ่งตรงกับมุ่งสัญญาเอาอย่างมึงเรียนดีเชื่อเลยด้วยเลยไอ้ยังมึงเรียนดีจะเป็นทุกพอลูกเว็บพี่เจนจะทุกพอลูกดีทารียาพูดมีอยู่เรื่อยๆว่าเชื่อเดี๋ยวพี่จะไปบอกสูงมาจะโน่นนั่นแหละท่าบ่เนาะไอ้ที่กูเจอเนี่ยแล้วชิมาพากันดีทำมาส่งไปให้เชนี่เราปลุกมีอาเจ้าลูกยาเลยขึ้นมาผมก็เป็นเนี่ยจะโน่นไอ้เราพี่นี่แหละเราจะมีเด็กจะโน่นอ่ะโอ้ตอนนี้มันยังซีอยู่ว่าอยู่ที่
ော်ပါဝင်ကြီးနေလာတာ TV ရောက်
ยังรับมือเชี่ยวเป็นมาดีอะไรอย่างเงี้ยอันนี้ที่เราอยากจะรอดีแต่พอแต่ยังสิ่งอะไรอย่างเงี้ยส่วนสิ่งมันเป็นแบบพี่ปอนอ่ะข้ามไปยี่ยี่พี่ยังวิสัยกูเป็นต้องกู้เงินนะแต่มาโมที่ยี่ตันนี่ยังเป็นพี่ยังวิสัยกูเป็นต้องกู้เงินนะแต่มาโมที่ยี่ตันนี่ยังเป็นพี่ยังวิสัยกูเป็นต้องกู้เงินนะแต่มาโมที่ยี่ตันนี่ยังเป็นพี่ยังวิสัยกูเป็นต้องกู้เงินนะแต่มาโมที่ยี่ตันนี่ยังเป็นพี่ยังวิสัยกูเป็นต้องกู้เงินนะแต่มาโม
ก็ว่าไงเนี่ยนี่สิ่งที่ไหนเนี่ยนายนั่นเอาที่ดีเนี่ยเลยแล้วชิมาอ๋อดีเจ้าสิ่งที่ผมมุ่งจะเอาลูกที่ลาเรอโอ้ยยิ่งไม่ได้ชาบ้านแต่ว่าบางทีเป็นสิ่งที่ปัจจัยบีโร่ก็เนาะที่สุวรรณภูมิพี่ที่การตัดสินในกรุงนี้เนี่ยอ๋อสมัยพี่เนี่ยเช่นเดียวกับลูกแม่เปิดลูกยานในเนี่ยครับเนี่ยแต่ช่วงนี้เนี่ยเราเล็กชิลล์มีแต่กรุงนี้เนี่ยนี่ที่เรามาโอ้ยที่ตัวลูกเราแต่ว่าเลยเราแต่เนี่ยเลยสิ่งที่ตัวน
เออเจ้าหน้าที่อุปมาที่เจ้าบ้านอยู่คนที่อยู่ช่องชีพอาปอมาการเพื่ออะไรเนี่ยที่จะลงมาปัจจัยเนี่ยลงมาเปล่ากงมาเลยเนี่ยจำไว้อะไรลงไว้เช่นนี้ตัวแรกคือตัวยามาวะเนี่ยนั่นก็เนี่ยนั่นก็หุ่นบุกว่าตัวละครที่เนี่ยตัวละครพันเจ็ดต้องเจ้าบุญลูกละที่กลุ่มเนี่ยที่จะทำเนี่ยกลุ่มจะที่เราเวชีเราอยู่ที่เจ้าเสียเออเรื่องเดียมาละเออตัวกลุ่มอยู่กลุ่มเจ้าเนี่ยเรื่องกลุ่มเนี่ยที่ไหนเนี่ยเรื่องเลี้ยงเนี่ย อันนี้ชื่อไหนงาบูอาจารย์มูเอรุนิวซาบานิกเลนูวาเลอุตสาหุดีมาเวทจังหวัดสิบลาโบลิกนอเอรุเวนิโอเคเชิญไปเรื่องอุตสาหะอะไรพี่อาจารย์ซูมย่าจะมาเรียกมั้ยโอเคโอเคเมื่อไหร่ว่าโอเคว่าเช่นถ้าเราก็เชิญไปในภาคการเดินทางมาเยี่ยมชาวบ้านเจ้าชีนีเนี่ยไปตลอดอาราฟิดเรียนกูจะมีเมื่อสัตว์มีเมียเมื่อเดินไปบูทาราวาเช่นโอเคว่ามาเต็งกูเลยจะนู้นเดินดูดีอาวันเดียวกันเนาะโอเควากูนเร เดี๋ยวปีเอ้ยวันเบลล์วันรุ่งคิดถึงปูเลมาจีซีมาเกนเนี่ยปีเอ้ยที่ตอนนี้ผมอยู่ซีมาเกนที่คุกอ๋อออสเตรเลียอเมริกาอินเดียเนี่ยญี่ปุ่นอะไรเงี้ยนู่นนี่ไหนในจ่าเลยล่ะอเมริกันไทยแดนเอเชียตู้กูกาบีออสเตรเลียเดินทางจะส่งอะไรที่เงี้ยยีดาพบยาเลยปะเลยไอ้อเมริกันเอเชียจีก้าเช่นเมื่อตอนที่เรียนด้วยตุ่นเนี่ยมันทุกพอลุ่ยเจ้า Australian Financial Review ทรินสากายิดาทาบาร์ดีกิซ่ากันเอาอุตสุนิมุรีดาชินิเดบีลามะลิงไอเอวันนี้จะมีสแตมป์บูอเมริกันพิลังซูกตัวเรื่องข่าวมาเราทุกพอจีนยานายมามโฮเทลุตียาบาร์ดีเที่ยวบินเอพยานใส่ลงมามโฮเบอพยานละชูปิวนายเมซีมังเงินพิเดลุเลสูบาร์ดีออสเตรเลียวันนี้จะเอพยานสกุลชิดูนายนายวันนี้กูมีมีบุสัตว์เก็บเมะมาอเมริกันเดบุลุเลไรเดอร์สตรีนกับพบยาบาร์ดีเขมี จากอเมริกาเนี่ยมาอย่ารู้กันในเพชรอะไรเดี๋ยวตำราเขาจะเกิดซูมาโกและไปเลี้ยอยู่ไปลูกเขยเลยดูเรื่องอินเดียเจ้าเนี่ยจะไปดูมาชาเนี่ยลูกเยาวันยิ่งก็พิลาไปเลยตำราเขาซูมาเนี่ยลูกยินดีกูด่าสิว่าลงงานเชียร์นี่กูจะดูอาเจ็กกูจะกูเลยพังวันทุกทารีลูกพิลาไปเลยจะเปลี่ยนตัวเนี่ยเสสเนี่ยลูกเลี้ยกูเลยชาเนี่ยลูกสบายเลยอะไรลูกเรื่องก็เนี่ยฮะอินเดียเนี่ยมาไม่พอเกิดดูพี่เจ้าก็ เดี๋ยวก็รถที่อยู่ในกันมาไม่พอเกิดดูพี่เจ้าลูกสบายเลยอะคุณละสามมือมาซูซูบังสัตว์ตัวอย่างบางเว้นเป็นตัวนี้ไปเลยแต่มาดีพี่ลายใส่เรื่องมาผู้สักการะที่เล็บเล็บอยู่มือเลยละสามมือก็ได้เพียงเมลูกระดิบเปียสูท่าไปเลยเช่นมาเลเซียเนี่ยมีอะไรบ้างก็ว่าเล็กที่เดียร์มีอะไรตัวละเลเซียเลยหลังกาวิชงก็ตั้งแต่เรามามันยังไงบ้างก็เคเบิลเดียร์ทัชช่วยด้วยด้วยทุกท่านจะต้องเอาเปลี่ยนเส้นไหนไหมเป็นมินิบาร์เลยเที่ยวปีเนี่ยน้องนั่
cable data net the jar of the body. Toy and chewing door, direct cable data of ma, Lukuna sell out Pashi V, Setuamiarolo, Mamma Meme, we and Emma, Donaija, Jojo, Pemini Jarre, Luxuari. Nasatana Lamar of Jin Saint Pidavi, I heed it in a downtown and down at Jasakama, Pemini to Shia, Koyaja, what the Tosi. ဒီဘင်းကိုပြန်ပို့နိုင်ခဲ့တယ်လို့လည်းသိရပါတယ်ခင်ဗျအင်ဒိုနီးရှားနိုင်ငံပေါ်ညိုချွန်မှာရှားပါးများဝတ်တကောင်ကိုလေတနက်နဲ့အချက်ပေါင်း 130 ကျော်ပြစ်တက်လိုက်တဲ့လူလေးယောက်ကိုရဲတပ်ဖွဲ့ကဖမ်းဆီးလိုက်ပါတယ်အဲ့ဒီမြောက်ဝငါတို့ရဲ့နက်ဆိုက်ခင်းတွေစီအုံးတွေကိုဖျက်ဆီးတဲ့အတွက်တက်လိုက်တာလို့ရွာသားတွေကဝန်ခံတဲ့အကြောင်းကိုလည်းရှင်းကပြောပါတယ်ပြစ်မှုထင်ရှားလို့တရားရုံးကဆုတ်ဖြတ်မယ်ဆိုရင်တော့ရွာသားတွေအနေနဲ့ထောင်ဒဏ် 5 နှစ်အထိချမှတ်ခံနိုင်ရတယ်လို့
Onion Sumatra Jonga Miawini Hak, Babama, Newton Piakwe Luni Ba Shaba Delisan with Chidelo, IUCN, PB Saya, the Baba Bawaja, Tende Yepwega, the Matara Le Tiparation. IS Islam Soya Opega, Tamu Honti, Alo, Yusare, Arab Diago, Philippine and Manila Muro, Taikankuma, Panzi Yamidel, Philippine Yeta Puega, Tiglichin Halebare. Tunisia Nanga, Passport to Kainare. Femi Lasot Sodu, Egenang and Anne, Tuya Messi, Philippine and Atuugo, Piba Yeta Puria, Drimpija, Pokoe Pesire, then I can reach out to Nedu Panangera Pitel, Manila Muro, Jejo de la Rosaga Biovare. Philippine and Tao Mindidaga, a swing of Champa Puerine, Topangera Shimishi, a set the Revolucida Surarehole, Yeta Puega Sepi, Sons and Sissinid, Jejo Capiovare. ဒီကနေ့တော့ထိတ်တန့်ရောက်နေတဲ့နိုင်ငံတကာသတင်းတွေကိုနားဆင်ကြရပါရှင်။မကြခင်မှာတော့အပတ်စဉ်စီစဉ်တွေကိုလည်းစတိုက်ထုတ်လွှင့်ပေးမှာပါ။RFA မြန်မာပိုင်းစီစဉ်တွေကိုနားဆင်နေရပါရှင်။ကဲကိုနိုရီခရော့အပတ်စဉ်ကနေတွေ့ရလှည့်ဆိုတော့ကျမတို့အရင်ဆုံးလမ်းဆောင်ကဂျမ်ဘုံဆိုတဲ့စီစဉ်ကိုစပြီးတော့ထုတ်လွှင့်ရအောင်ပါနော်။ဟုတ်ကဲ့ပါ။ဒီတစ်ပတ်မှာတော့ဂျမ်ဘုံကတ
ตะเล่นนะเล่ปวยเล่นชุบเดลุญญาจีบ่กวยเอ็มหอบบ่ลุญิจีบ่กวยหลุเปียงปิ๊ดซูจินละอ๋อจ้าจ่าตีจ่าเดไตตําบรอทอกขันบวยสุปิ๊ดกุตักกุเนกุตําบรอกุอติยุกตวาละอ๋อยุกตะอนัตตะรีออเฮตวาไลตาเมียเอกลุออตันซารีอาจารย์เนอะฉิงกุมะคันเนาะบ่อะคุเย่ป่ายอตวินอะสามจีผิดนี่เด อนุปัญญาตมะจีเตี่ยวอาจารย์ปิ๊ดยินดุมนาผิดลุนุเอ่อล่ะเปียวสู่จ้ายาอ๋อล้าสงฆ์ดานาจีเมสิจีมุจ้าไล่จ้าตะชู่กะจ้าเจมาจ้าอุเมดีรออสกะนี่เปียวยาอ๋อเนาะตอรุแลฉิจ้ามุนุแลเลซาเอกลุอนุปัญญาชินีเตี่ยวชีตะดออนุปัญญาชินีกะอชวนผ่องเตเนี่ยมาเวทสู่รอตูเปียวไล่มาเพียงยินเดกลิกลิเนี่ยต่อกูฉิเสียก้าวนานอกบีตูกะดิโมคราซีเป็ดดอดา ထောင်တန်းတွေအကြခံမဟုတ်ဘူးမမမှုထင်တာဆိုပွင့်ပွင့်ပြောကိုအစာပြည်သူတွေအစာပြောပြီးပေါ်ရတော့လေးစားကြတာပေါ့နော်အဲ့ကလူချစ်ကြလေးစားကြတဲ့ပြည်သူအချစ်တော်ကြီးဒီတခါတော့ချော်လဲသွားသလားလို့ပါသူစကားနဲ့သူပဲပြောရအောင်မင်းခင်လဲခင်နဲ့အားလဲနာတယ်အဲ့ဒီအမှုပညာရှင်ကြီးကဘာပြောတော့ဆိုတော့အရင်စစ်အစိုးရလက်ထက်ကြီးကမှပြောရဆိုရဆက်ဆံရကောင်းနေတယ်တဲ့ တို့လုတ်ချင်တာပြောလို့ရတောင်းလို့ရတယ်တဲ့အခုပြန်ကြားရေးကြည့်ကြဘာမှလုတ်မပေးဘူးတဲ့ရုပ်ရှင်ဇာတ်ကားတွေအများကြီးရိုက်ထားပြီးသားရှိနေတော့ရုံတင်ချင်တာရုံမရှိဘူးတဲ့အဲ့ဒါကိုအခုအစိုးရကြီးကဘာမှလုတ်မပေးဘူးတဲ့ကိုကတော့မဲပေးရအစိုးရကြီးဖြစ်လာဖို့ဝိုင်းခဲ့ရအစိုးရဘက်ကကြဘာမှမတုံ့ပြန်တော့အရင်အစိုးရကိုပဲလွမ်းနဲ့သဘောပေါ့နော်အဲ့ဒါကိုလမ်းဆုံးမှာကြားမှုလို့ပွားကြတာ အနုပညာတဲ့ကြီးကပြည်သူလက်ချက်ကိုယ်လက်ချက်တဲ့ဟာကြီးမှလားဒီတော့သူ့ပုံကိုရေးတွေပါတွေအဲ့ဒါတွေတစုံတစမဟုတ်ဘူးပွားပြကြတာကရုပ်ရှင်ရုံဆောက်ပေးရမှာအစိုးရအလို့ဟုတ်ပေးရလားဆိုတာငါကတော့ဒါတွေလုတ်ပေးရတယ်ငါတို့ကြပြန်ကျေးဇူးမတိတတ်ဘူးဆိုတဲ့စကားနဲ့အဲ့ဒီနောက်ကစိတ်တက်ရဲအဲ့ဒါပွားကြတာကျမ်းမလို့လမ်းစုံအတွေးလွန်သွားတဲ့ဆူလေပြင်ပေးကြပေါ့နော် ကလူကလူဂျမ်းမလို့စဉ်းစားကြတာကအစိုးရနှစ်ခုမတူဘူးအရင်အစိုးရမှာအချုပ်သူတွေကအာနာရှင်အခုအစိုးရမှာပြည်သူတွေကအာနာရှင်ဘယ်မှာလုတ်ပုံကိုင်မုံရင်တူပါမလို့အရင်အစိုးရမင်းဆိုတာကပေါင်းစားတာနဲ့ပင်းစားတာနဲ့သူကအစိုးရအဲ့လိုစားခဲ့တဲ့အထက်မှာရုပ်ရှင်ရုံတွေမြေတွေယာတွေပါသွားတာနှဲရော်လားအဲ့လောက်ထင်တိုင်း ကျော့တတ်တဲ့ပြီးစိတ်အေးရအေးကြောင်မဖြစ်စလောက်လုတ်ပေးရတာသူတို့အတွက်ပြဿနာလားထောင်မြေရာစွန့်ပေါ့တကယ်ကြရာတောင်မစွန့်ရပါဘူးပြည်သူအစိုးရကြအဲ့လိုဘယ်ဟုတ်ပါမလို့ပြည်သူအစိုးရဆိုတာကရုပ်ရှင်ယုံတွေမြေတွေယာတွေစစ်သိမ်းမပစ်တယ်လို့ရုပ်ရှင်ယုံတွေဆောက်ပေးဖို့လေတာဝန်မရှိဘူးလေ လမ်းဆောင်ပေါ်တာတယောက်ကပြောတယ်မလေးရှားစင်ကာပူထိုင်းသွားကျင်တဲ့နေရာသွားကြည့်အစိုးရကဆောက်ပေးထားတဲ့ရုပ်ရှင်ယုံရဲ့လို့ရှိရင်ပြောကျင်နိုင်ပြောတယ်အဲ့ဒါအဲ့ဒါဂျမ်းမို့လို့ချစ်တဲ့အနုပညာရှင်ကြီးမရှင်းမလင်းဖြစ်နေတာပြည်သူအစိုးရကပြည်သူအလုပ်နဲ့အစိုးရအလုပ်ခွဲခွဲခြားခြားနားလေတာတကယ်ဆိုပြည်သူပိုင်းဆိုပြည်သတင်းစာကြီးတွေဆက်ကင်ထားတာတောင်လွန်လာပြီပြည်သူတွေရဲ့သတင်းစာတွ
ဒီနေ့ကျွန်တော်တို့ဒီသူ့ချောင်းတစ်ချောင်းအောင်အောင်မြင်မြင်ထုတ်တာထိုင်ကြည့်ပြီးကြည်နူးနေဘူးကောင်းတာအခုတော့အပြိုင်ဆိုင်ကြီးလှုပ်လှုပ်ပြည်သူတွေထမင်းရေလွတ်တောက်နေတာမြားနေုံနေဘေးရောက်သွားအောင်မေးပြောလိုက်ပါပြီရဲ့ပြည်သူအစိုးရခေကြီးမှာအစိုးရကရုပ်ရှင်ရုံတွေလိုက်ဆောက်ပေးဖို့များတော့မမျှော်လင့်ကြပါနဲ့အစိုးရဆိုတာတခြားနိုင်ငံရေးရာစီမံခန့်ခွဲစရာတွေတူနေသေး ရုပ်ရှင်ရုံစားဖို့ဆိုတာအကျိုးအမြတ်ရှိမဲ့တင်ရင်စီးပွားရေးသမားတွေကချက်ချင်းစီးပွားရေးသမားတွေကချက်ချင်းနိုင်ငံရေးရာစီမံခန့်ခွဲစရာတွေတူနေသေးရုပ်ရှင်ရုံစားဖို့ဆိုတာအကျိုးအမြတ်ရှိမဲ့တင်ရင်စီးပွားရေးသမားတွေကချက်ချင်းစီးပွားရေးသမားတွေကချက်ချင်းနိုင်ငံရေးရာစီမံခန့်ခွဲစရာတွေတူနေသေးရုပ်ရှင်ရုံစားဖို့ဆိုတာအကျိုးအမြတ်ရှိမဲ့တင်ရင်စီးပွားရေးသမားတွေကချက်ချင်းနိုင်ငံရေးရာစီမံခန့
ဒီကြောင့်ရှိတဲ့ဒီအတမျိုးမြန်နေအောင်ပြောဘူးကြားဘူးပါလေဘယ်တော့ကတော့ဆိုတော့ဟိုးငယ်ငယ်ဇေခုတ်ဇေတောက်စာအရွယ်ကပြောတာဆိုတာပြောဘူးကြားဘူးလားအဲ့ဒီအပြောတွေကစိတ်ဓာတ်မြင့်မြင့်လာတာနဲ့အလိုလိုပျောက်သွားတာပါဂျာမို့လို့ချစ်တဲ့နှုတ်ပညာရှင်ကြီးစီကကြားလိုက်ရတော့စိတ်မကောင်းလိုက်တာလေကုရဲကြီးရဲ့ဆိုတာဘာကြောင့်ကူတာရော စစ်တဘောအောက်ကလက်စီကျင်လို့ကူလာလာဒါမှမဟုတ်ငါကူပြင်းငါအတွက်အကျိုးမြတ်ကလေးတစ်ဖက်တရွဲ့တော့ရာကောင်းရဲ့ဆိုတဲ့မျိုးမန်းကျင်တဲ့ကူလာလာပထမကူပုံကူနီးမျိုးကတတ်နေကိုကျိုးကိုကိစ္စဘာမှမမျိုးကိုဘူးဒုတိယကူပုံမျိုးကတော့တကယ်ကူကလေးကလားစိတ်ကလေးကလားစိတ်ဆိုပေမဲ့ဂျမ်းမလို့လောကမှာလူတော်တော်များများကအဲ့ဒီစိတ်သက်ကြီးနဲ့ပဲအသက်ရှင်နေတာမှတိတာပေါ့ အေးတေဂျမ်းမလို့ချစ်တဲ့အမှုပညာရှင်ကြီးဘယ်ပါစဉ်ကျင်ပါဘရုံးအင်းဒီမိုကရေစီကမရသေးတော်လာရေးကမပြီးသေးတစ်ခုပင်ကမီးတကြီးကြီးဖြစ်နေရင်အလုတ်လုတ်တဲ့လူတွေဘယ်လိုလုတ်စိတ်ဖြောင်းဖြောင်းလုံနိုင်ကြမလို့ပြင်ပဆောင်မရှင်လေးရန်စေးသူမတဲဦးရေးတာပြီးတော်ချင်းရွှေဖတ်ကြတာတဲ့လမ်းစုံအချမ်းပုံအစီအစဉ်ဖြစ်ပါတယ်တော်ရရှင်များခင်ဗျာကျွန်တော်RFA အနေနဲ့ကြာတာပင်နေများတိုင်းထု
ဖြစ်တဲ့96553 96459ကိုဆက်သွယ်ပြောနိုင်ပါတယ်ဒါပြင် burmese@rfa.org ဆိုတဲ့အီးမေးလ်ကိုပို့ပို့ရင်လည်းကျွန်တော်တို့ပြန်ပြီးဆက်သွယ်ပါမယ်ခင်ဗျာ RFA မြန်မာအစီအစဉ်တွေကိုဆက်လက်တင်ပြနေပါတယ်ရှင်အခုတော့ကိုနော်ဒင်းတာဝန်ယူထုတ်လုပ်တဲ့ကချင်တိုင်းသားဘာသာအစီအစဉ်ကိုနားဆင်ရမှာပါကချင်ပြည်နယ်ဆိုင်ရာသတင်းတွေကိုစူးစီးတင်ဆက်ထားပါတယ်ရှင် ဆိုရိုင်းနိုဝါချင်ပန်နီယောင်ဝိဇောခံကြာကမီနီအမေကမုန်တန်ဝါရှင်တန်ရေအာရ်ဖေးစံပေါ်အန်ဆန်ကဘူဂရာကပ်တောက်ကလုမနာကအိုင်တနီကင်းကောင်ရှင်းဆတ်ဖေဗရီရှိချူပလငယတ်ဖော်ရှိကလုမန်သာရှိကတဲ့လက်ဆန်လုမန်ဖေငိုင်းလဖိုင်နိုဒင်လစ်လာတမ်ဒနာရေလောရတန်ကောနာစံပေါ်မုန်တော့တဲ့ဆန်ငိုင်ဖန်စတုံရှိကတီတန်စနာရေ ຈົ່ງພໍປ້ອງພໍປາຕີເພກະຊິນເນຊັນແນລຄອນເກຣສປາຕີກເອນຊີພີງູອະມິງຊິງຕັງຈໍນໍາດູປາຕີມຊຸມມິດຄຣຸມຕໍທັນໄຊເລກະຊິນສະເຕກດີໂມຄຣາຊີປາຕີກເອສດີພີກະຊິນດີໂມຄຣາຕິກປາຕີກເດດີພີເທກະຊິນເນຊັນແນລຄອນເກຣສກເອນຊີປາຕີມຊຸມລະທະສານຸບໍນິງລານີຍາເຟຟາຣີຊິກຣຸປັດມງາຊນີມິຈິນາສະຕາບຣຸມນາວັງ มันจะกงโน่เอกลัวไอ้สะพองท่าได้เกียนสิบีปาร์ตี้ป้องพอมิงเพะมาสัตว์ตัวตันไหนเลยได้ปาร์ตี้มิสุ่มป้องพอมนำดูในวันเสาร์จันทร์ยี่สิบสองเอโมยูกัสตีฉันถ้วยเทมเรนปาร์ตี้ป้องพอมนำกลองไงเลยไอ้ดิมงปาร์ตี้มิสุ่มคุ้มได้เกียนสิบีปาร์ตี้มิงต้องคอนเทรู้ตัวสักหนึ่งเพะมุ่งชัวสะพองเดะตามดุนนะ มาสับสกรีนลาสาวนาเข็นตัวไหนเจ้าสัวมาสับสกรีนไอ้ละมังเพ่พอนี้ดินเฟบรีคุณยาชินีกลัวนำสัตว์ได้เลยจิมละมังไว้กลัวนาคุณบองมิวชามุงบองรับตัววามาระมกาจินเชียนโจตูนามัสตาสุ่มชิมกันยันเดทิ้งนดเกาใส่เรยานาจอนมุงชัวจะพองถอยทัศน์ได้เทเซมนะมจินนากิดีบีปาดินมโบตัวกุมกรองคำได้ส่วนส่วนไหนเจ้า
China khasun rai dena krong na ko le chu pati che lo pati ni phe ke chin gum jin rai dem jo lit nga che ne chat pe dog ke chin gum jin da ma na su ne dem jo an ti mung te ni pe kya kya spok pe ke lo re na dem go an ti mung en de pe khap la na lam nga ham jo nga yang o chua ni yong chang lo mai dem jo an ti mung chua ni lom yang o pung yi ong dang lam lu dem jo chua ni ti ro ko lo na re dem jo an ti mung de pe bit glu gla re na ti ni won de pe khap la se ku re dem jo sum chi linga ya chi ni ko lo na pe an ti din de ko pai e thot chi de lam ngai mung sa pa ti ni asu ya dab to slang ni mung sha tak sa ni sang lo mai mung sa nu mu ji pho workshop bon bon phong pe danish da bru wa ma ra rong ne ko lo nga sa ge This Pompe, Monring NGO, Metta Development Foundation, Likham, Kringsa, Shanum Lapai, Sangro, Way On Gloy, Yatian, Jumpo Patini, Pompom Nanam Glonga, then, Nes Pongam Joe, Patin Nan by Bruanam Sang I Goon, KDB Patinumbo, Dua Onkama Nungmo, Naluna J. Patin Lapan Pilangai, Port Nam Dunga Yango. อันที่นี่ก็ตามว่าตํารวจตําราไปเรียกว่าจีนเดี๋ยวก็มีปาร์ตี้ผ่อนากว่านี้นะเรียกพ่อมึงผ่อนานี้ว่าอันเดียวกับเดี๋ยวปาร์ตี้เทศเสียงนะมึงฉาเทศเสียงนะนี่มึงจะปล่อยไอ้ผ่องเสียเลยนะเรียกปาร์ตี้นั้นไปปลุกว่านะกูชิงไรเกนสิบีเพะอันนี้ชาวกรมไรปาร์ตี้คูมิสัตว์ชิกรินว่านะกูงวยเพะว่ามาระไว้กลัวนะดูน่ามัสตาสมชิลไงมึงชัวส่องกว่าท่า มาไทยปูนาไรงายเจมจินามเรียเทมจินากินวังกตางายกัดแสงเทสุบกาปุงนิมตูนิยองเกียโอเพสุมสาเทละกาลาอมิวมิวคูกรุมโจนาลำเทแสงนาสาธุบงบันนามตูโสชกายในการนิเพมจินามเรียกตากรันโจเพมูลวัยเจเกียโอมจินากินวังอุปคังรุงก่อนนามจินา Sumpan Seng Langai Phe Chua Ai Lai Ka Tha Lai Ka Sina Wa In Thoi Phefari Shisnit Ya Rai Na Trum Na Msadda In Thoi Go Phefari Shimsat Ya Nga Na Ka Da Phe Mulu Ai Re Kia Ye Gindra De Mien Tzu Ya Ta Phe Ngon Chat Ai Lam Ni Ndai Laman Ka Thap Lo Wa Sai Re Putao De Phe Ngon Mga Sadram Phe Mien Phe Ndap Wai Ik Phe Ngong Di Ni The Phefari Shim Nga Sikru Ya Sini Ni Tha Wasa ton sai re na phen dap go tamma chku chku rai na ngau kya ye tung snit kin ra ngkha ga de tu chang wa sai lam kon che lu ai re bai na laisa ku bien mchina kya ye tung sim ngai kin ra tnai pat mo kya ye tung sim li kin ra the man mo nam kham lam ga kya ye tung sil khong the khun snit kin ra ni de mo mien phen dap ngun cha dai lam Laisa kia ye du silang ni sunai re. Ndai laman ksat kalam jani go kia ye dung kunsmit kinra te. Lata sammo kia ye tapasi dung lukong kinra ni ta pinai re. Kachin dahi na bada achi zin tolun bhi gira ba. Tora shi nak miya chanu RFA. Tora shi pizza gana go sa yi da pipo jina suin. RFA Burmese Facebook Messenger ni le. Labi Pionai Mare, Janru, Labi telephone number, the Pima Swing, Janru Sato, Piovame, Tabin, PURMESE, Burmese at RFA.org, so email people in Janru Sato Bame. RFA Mimawaye, Tanelani Yamai Sisin, Lemitari, Yanaro Mawashin, Tigilina Sisin, or Tawanga Edita Ukimau Yene, Dukonore, George, Mamadin, Thirio, Putra Dawi, Disakayap, Shippe, Tempe, Engineer Garo, Brian Bernard Bashin. RFA Mimawai, Tanelani Yamai Sisin, Lemitari, Yanakon Diva, Torashin, Mingla, Shibi, You have been listening to Radio Free Asia. This is
Radio Free Asia.